ໜຶ່ງ ສອງ ສາມ. ສະບາຍດີທຸກທ່ານເນາະ ຂ້ອຍມືກີຕາວົງສາຍລັດ. ສຽງຫຍັງວະ? ໄດ້ຍິນສຽງ. ເອີຍ ຕິດສະຖານະຫຍັງວະ? ເບິ່ງເດີວ່າຂຸດໄດ້ບໍ່? ຂຸດໄດ້. ຊັບເຟີ. ໂອ້ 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 what the fuck? Is this a ນ້ຳແຕກ? Yeah man ນ້ຳແຕກ bro. ຊຶ່ງແນ່ນອນເນາະ ເປັນຄລິບທຳອິດຂອງຊ່ອງນີ້ເນາະ ສະນັ້ນສິ່ງທີ່ເຮົາຕ້ອງເຮັດແມ່ນສ້າງບ້ານເນາະ ຊຶ່ງຂ້ອຍຍັງບໍ່ມີແບບບ້ານເລີຍ ສະນັ້ນ ແຊັດ ຂໍຮູບບ້ານໃນພູເຂົາໜ່ອຍ. ໄມ່ໃຊ່ໄອ້ສັດ ກູໝາຍເຖິງຮູບບ້ານຂ້າງໃນພູເຂົາອະ ຈະເອົາໄປສ້າງໃນ Minecraft. ເຮົາຂໍອະໄພຢ່າງຍິ່ງ ແຕ່ຄຳສັ່ງອາດລະເມີດກົດເກນຂອງເຮົາກ່ຽວກັບການຄຸກຄາມ, ການເລືອກປະຕິບັດ, ການກັ່ນແກ້ງ ຫຼື ເນື້ອຫາຕ້ອງຫ້າມທີ່ຄ້າຍກັນ. ຕາຍແລ້ວມຶງອະໂຕໜຶ່ງ ຕາຍແລ້ວມຶງອະໂຕທີສອງ ສາມພໍດີເລີຍ. ໂອເຄ ດຽວເຮົາຫາຫີນກັນກ່ອນເນາະ ເພາະວ່າເຮົາຕ້ອງການຫີນເນາະ ຫີນ. ເພື່ອໄມຂ້ອຍບໍ່ຊັດເນາະ ຫີນ. ເຮີ້ຍ ມັນຈະມີຖ້ຳເທິງພູເຂົາຫັ້ນນະ ມັນຈະມີແຮ່ດີໆໃຫ້ເຮົາ ແຕ່ຕອນນີ້ຂຸດຫີນກ່ອນເນາະ. Rock the rock like me Pochi the rock man Pochi the rock. ໂອເຄ ເຮົາມີຫີນເຫຼືອຢູ່ສອງອັນ ດຽວເຮົາຂຸດ ເຮັດພິກແອັກ ແລ້ວກະຂວານຫີນກ່ອນເນາະ ເພາະວ່າຂອງໄມ້ນີ້ມັນເຖົ້າໄປແລ້ວ. ກູເປັນໂຮໂມເຊປຽນວິວັດທະນາການແລ້ວ ໄອ້ເหี้ຍ ເປັນລິງໄຮ້ຫາງແລ້ວ. ມີຂົນຂຶ້ນແລ້ວ. ໝາຍຄວາມວ່າຍັງໄງວະ? ອໍ ເບື້ອງທາງເທິງຫັ້ນຈະມີຖ່ານໃຫ້ກັບເຮົາ ເຮົາຂຸດຖ່ານກ່ອນເນາະ. ຖ່ານເປັນຊັບພະຍາກອນທີ່ສຳຄັນເນາະ ເຖິງແມ້ວ່າຄົນສ່ວນຫຼາຍຈະເຫັນບໍ່ເຫັນຄຸນຄ່າຂອງຖ່ານ. ໂອ້ ມີເຫຼັກເທິງຫັ້ນດ້ວຍ. ໂອເຄ ເໝືອນເຮົາຈະຄິດຖືກ. ໂອ້ ຕອນນີ້ໝູ່ບ້ານ ໝູ່ບ້ານ ດຽວເຮົາຂຸດ. ອຸ້ຍ I'm so lucky ວ່າ bro. ຄືທີ່ຈິງແລ້ວຖ່ານມັນເໝືອນຈະບໍ່ສຳຄັນ ແຕ່ທີ່ຈິງມັນສຳຄັນເນາະ ທ່ານຜູ້ຊົມ ເພາະວ່າຄືເວລາເຮົາລົງຖ້ຳ ເວລາເຮົາເຮັດຫຍັງ ເຮົາຕ້ອງໃຊ້ຖ່ານ ແລ້ວເຮົາໃຊ້ຖ່ານຫຼາຍນຳ ຄືທອດອະ ເວລາເຮົາລົງຖ້ຳ ຄືເຮົາບໍ່ໄດ້ ມີຢູ່ປະມານໜຶ່ງໃຫ້ເຮົາໃຊ້. ອັນນີ້ຖ້ຳກລວງ. ໂອເຄ ມີໄມ້ບໍ່? ມີໄມ້ຕໍ່ຂຶ້ນໄປ. ເຮົາຕ້ອງຂຶ້ນໄປເອົາດີກວ່າເນາະ ເຮົາຈະບໍ່ຂຸດອີກຝັ່ງໜຶ່ງ ເພາະວ່າເຮົາເປັນປັນຍາຊົນຜູ້ມີຄວາມຮູ້ດ້ານການຂຸດຄົ້ນແຮ່ທາດເນາະ. ກູວ່າຫຍັງຂອງກູວະ ມາເນາະ. ອຸ້ຍ ມີເຫຼັກອີກກ່ອນ. ຢ່າງທີ່ວ່າເນາະ ເຫຼັກ ຕອນນີ້ເຫຼັກເປັນຊັບພະຍາກອນທີ່ສຳຄັນເນາະ ເຖິງແມ້ວ່າເຮົາຈະມີເຫຼັກແທ່ງອັນໃຫຍ່ຢູ່ໃນໝູ່ບ້ານ ແຕ່ຖ້າມີເຫຼັກຢູ່ຂ້າງນອກບ້ານ ເຮົາກໍຕ້ອງຂຸດເນາະ. ດຽວນະ ວ່າມັນຊິ ຖ້າສົມມຸດວ່າມັນມີແບບວ່າເສົາເຫຼັກ ຫຼືວ່າແທ່ງອາລູມິນຽມນອກບ້ານກູ ກູຈະຂຸດເລີຍໃຊ່ໄໝ? ໂມ້ໄປເລື້ອຍ ໄອ້ເหี้ຍ ໂຄດຫຼອນ ໃນຂະໜາດຕ່າງໆ. ໂອ້ ແຕ່ພູມິພາກເຮົາຄ່ອນຂ້າງພູເຂົາຫຼາຍເນາະ ແຕ່ທົ່ງໂລ່ງອະກໍມີຢູ່ ແຕ່ເຮົາຢາກສ້າງບ້ານໃນພູເຂົາເດ. ຕອນນີ້ເຮົາຍັງບໍ່ໄດ້ຄິດບ້ານໃນທົ່ງໂລ່ງມາເລີຍ ເຮົາຂໍຄິດກ່ອນເນາະ ເບິ່ງຕາມສະພາບແວດລ້ອມຮອບຂ້າງເຮົາກ່ອນ. ໄອຣອນໂກເລັມ ເອີຍ ເອີຍ ເຮີ້ຍ ເຮົາບໍ່ນັ້ນ ເຂົາເຈົ້າພອນຮັກກັນຢູ່. ສະຫວັດດີຄັບ. ອູ້ ວັນນີ້ມີເລວີນນຳເວີຍ. ຮ່າຮ່າ ຕີກູໄມ່ໄດ້ອະດີນ້ອງ. ໂອ້ໂຫ ອຸ້ຍ ໄອ້ເหี้ຍ ມັນຕີກູຖືກ ໄອ້ເหี้ຍ ມັນຕີກູຖືກເສີຍເລີຍ. ມາ ກູມາລ້າງແຄ້ນໄອຣອນໂກເລັມ. ແຄ້ນນີ້ຕ້ອງຊຳລະ ຖ້າມັນຂຶ້ນຫຼັງກູໄດ໋. ເຮ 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 ອຸ້ຍ ເຮ ເອົານີ້ ມັນບໍ່ມີຫຍັງແນ່ນອນແລ້ວຕອນນີ້. ເອົາ ເຫັນຊາວບ້ານເສື້ອຂຽວແລ້ວມັນແບບບໍ່ໄດ້ອະ ໄອ້ພວກວ່າງງານອະ. ໜີໄປໄອ້ໜຸ່ມ ໜີໄປ. ຜົວແກຊິນະ. ວ່າງງານເນາະ ວ່າງງານເນາະ ວ່າງງານ ຜົວມຶງກູບໍ່ເວັ້ນ ຜົວມຶງກູບໍ່ເວັ້ນ. ເຮີ້ຍ ທ່ານຜູ້ຊົມໄດ້ຍິນປະ? ເຮີ້ຍ ນີ້ອະ ໄດ້ຍິນປະ? ສຽງຫຍັງ? ແມ່ມົດເຫາະ? ແມ່ມົດຈິງດ້ວຍ. ໂອ້ ຊິດ ໂອ້ ອຸ້ຍ ເອົາ ຍັງບໍ່ໄປນຳ ດຽວກູຕີໃຫ້ມັນຕາຍເລີຍ ເຮີ້ຍ ບໍ່ຍອມແພ້. ມາດິ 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 ກູຕົ້ນໃຫ້ສັນນະ ກູຕົ້ນໃຫ້ສັນນະ ມາດິ ຕົ້ນໃຫ້ສັນນະ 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 ມາດິ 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 ຕົ້ນໃຫ້ສັນນະ ຕົ້ນໃຫ້ສັນນະ ມາດິ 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 ຕົ້ນໃຫ້ສັນນະ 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 ມາດິ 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 ຕົ້ນໃຫ້ສັນນະ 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 ເອີ ຫາພໍ່ ເອີ ຫາພໍ່ ເອົາ ເອົາ ເອົາກົວ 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 ເຮີ້ຍ ຊອມບີ້ສັດ ຊອມບີ້ມາຈາກໃສວະ ໄອ້ເຮີ້ຍ ໂອ້ ມັນໂຍນນ້ຳຢາຕີນະໃຫ້ກູນຳ ໄອ້ເຮີ້ຍ ໂອເຄ ລອງຫາທາງຂຶ້ນໄປຄືນກ່ອນເນາະຕອນນີ້. ອຸ້ຍ ມຶງອີກລະ ມຶງອີກແລ້ວ ມາ ມານີ້ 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 ຕາຍມຶງອະ ເອີ ກູຮູ້ແລ້ວ ສູ້ກັບແມງມົດສູ້ຈັ່ງໃດອະຕອນເນີ້ຍ ແຕ່ເລືອດກູຈະໂລອະດິ ຕິດພິດອະ ອໍ ນີ້ໆ ເອີ ບ່ອນນີ້ໜ້າສົນໃຈ ບ່ອນນີ້ໜ້າສົນໃຈ ໂອເຄ ດຽວເຮົາອາດຕ້ອງເລີ່ມມາຂຸດເຂົ້າໄປ ແຕ່ບ່ອນຫັ້ນກໍງາມເດ້ ແຕ່ມັນຊິແບບ ມັນຊິຮົກ ເພາະວ່າມັນມີປ່າ ເອີ ຕິດໆ ແຄ່ນີ້ແຫຼະ ໂອເຄ ຊັ້ນດຽວ ເຮົາເລີ່ມເຮັດເລີຍ ເຮັດ ດຽວກ່ອນອື່ນ ດຽວເຮົາເອົາເຈາະຮູເຂົ້າໄປເພື່ອອັນນັ້ນຂ້າງໃນກ່ອນເນາະ ເອົາອາໄສຢູ່ຂ້າງໃນກ່ອນ ເຈາະເປັນຮັງເຂົ້າໄປ ເປັນມົດສ້າງຮັງເນາະ. ເອີຍ ມັນຖອນຫາຍໃຈໃສ່ກູເຫຼືອວະ? ດຽວເຮັດເຂົ້າໄປແບບເປັນຄ້າຍໆກັບບ້ານນ້ອຍໆອະ ເຊິ່ງຄ້າຍໆກະທ່ອມອະ ເອີ ເອີ້ນກະທ່ອມເລີຍດີກວ່າ งั้ນອະ ກະທ່ອມທີ່ບໍ່ແມ່ນໃບເດ້. ຫຼືວ່າເຮົາຄວນເຈາະເຂົ້າໄປເລິກກວ່ານີ້ອີກບໍ່ວະ? ດຽວຂໍແບບດີໄຊຄ່າວໆກັນ ແບບວ່າ ດຽວເຮັດອັນນີ້ແບບຄ້າຍໆແບບເປັນຫຼັງຄາຍື່ນອອກມາຈັ່ງຊີ້ນະ ເປັນຫຼັງຄາກະທ່ອມນ້ອຍໆຍື່ນອອກມາເປັນທາງເຂົ້າແບບເນີ້ຍ ແລ້ວກໍອາດຈະເຂົ້າຈາກທາງກາງແບບນີ້ ປຶບ ນີ້ ນີ້ເປັນກະທ່ອມນ້ອຍໆ ເຂົ້າໄປຈັ່ງຊີ້ກ່ອນ ແລ້ວບັດນີ້ເປັນແບບ ບັດນີ້ເປັນຄ້າຍໆກັບບ້ານ ບ້ານໃຫຍ່ໆ ໄດ້ມີທາງອອກມາຈາກ ເອີຍ ນີ້ ໄອເດຍເລີ່ມມາ ໄອເດຍເລີ່ມມາ. 1 hour later. ຕອນນີ້ເຮົາກະໄດ້ບ້ານອອກມາປະມານນີ້ເນາະ ກະເບິ່ງງ່ອຍໆໜ້ອຍໜຶ່ງເນາະ ແຕ່ວ່າມັນຍັງບໍ່ແລ້ວເນາະ. ໂອເຄ ດຽວເພື່ອບໍ່ເປັນການເສຍເວລາເນາະ ຄົນດູອາດຈະບໍ່ຢາກເບິ່ງແບບວ່າ ເອີ້ນວ່າຈັ່ງໃດເກາະ ແບບຊີ້ເນາະ ເບິ່ງແບບໜ້າເບື່ອເນາະ. ສະນັ້ນເຮົາເບິ່ງທຳແລ້ວກັນດີກວ່າເນາະ. ໂອເຄ ໄປ let's go. ໂອເຄ ກະຈະເຫັນໄດ້ວ່າຕອນນີ້ໜ້າບ້ານຮຽບຮ້ອຍແລ້ວເນາະ. ໂອ້ຍ ກະການອອກແບບທີ່ສະຖາປະນິກໜ້າຈະບໍ່ຊອບໃຈເນາະ ໃຜມັນຊິເອົາບ້ານມາຍັດໃສ່ໃນພູເຂົາຊີ້ເນາະ. ແຕ່ກະຂ້ອຍຄິດວ່າຄ່ອນຂ້າງອອກມາດູດີພໍສົມຄວນເລີຍນະ. ອັນນີ້ວ່າຊົມຕົວເອງໄວ້ກ່ອນນະ ດຽວຕົວເອງເສຍໃຈ ເຮັດບ້ານອອກມາທຸເລດເນາະ. ແລ້ວກະເລື່ອງຂ້າງໃນເນາະ ຂ້າງໃນເຮົາຍັງບໍ່ໄດ້ເຮັດຫຍັງໄວ້ ແຕ່ຂ້ອຍຂຸດໄວ້ເນາະວ່າຂ້າງໃນແບບຈະແມ່ນໄວ້ປະມານໃດເນາະ ແຕ່ກະຍັງບໍ່ໄດ້ຕົບແຕ່ງ ຫຼືວ່າຍັງບໍ່ໄດ້ໃສ່ໄມ້ໃສ່ເນາະ ແຕ່ກະຂຸດໄວ້ກ່ອນ. ສ່ວນທາງເທິງຄືກັນເນາະ ອຸ້ຍ ເມົາອັນໜຶ່ງເນາະ. ໂອເຄ ຄື EP ນີ້ເຮົາອາດຈະແບບບໍ່ໄດ້ເຮັດຫຍັງຂ້າງໃນໄວ້ກ່ອນເນາະ ເຮົາກະຄ່ອຍຂຸດເອົາໄວ້ແລ້ວເນາະ ກະເຫຼືອແຕ່ວ່າເຮົາມາແກ້ຂ້າງໃນເນາະ. ຂ້ອຍອາດຈະແບບວ່າໄປແກ້ຫຼັງໄມ ຫຼືວ່າອາດຈະແບບວ່າແກ້ໃຫ້ໃນ EP ຕໍ່ໄປເນາະ. ສະນັ້ນສາມາດຖ້າເບິ່ງໄດ້ ຫຼືວ່າດຽວເຮົາຄ່ອຍແກ້ແລ້ວຂ້ອຍຈະອັບເດດໃຫ້ເບິ່ງເນາະ. ສຳລັບຄລິບນີ້ກະມີພຽງເທົ່ານີ້ເນາະ. ຖ້າສັງເກດດີໆ ຄືຂ້ອຍເປີດ shader ໃນ replay ເນາະ ແລ້ວກະເປີດນີ້ໃຫ້ພວກເຈົ້າເບິ່ງນຳ ຊຶ່ງບໍ່ຄ່ອຍດີຕໍ່ຄອມຂ້ອຍເນາະ. ຈາກ 100 ເຟຣມລົດມັນເຫຼືອສັກ 40 ເນາະ ກໍຖືວ່າ ມັນຂັດເນາະ ເພາະວ່າຄອມຂ້ອຍມັນກໍບໍ່ຄ່ອຍດີດອກ. ໂອເຄ ສຳລັບຄລິບນີ້ກໍມີພຽງເທົ່ານີ້ເນາະ ກໍຢ່າລືມກົດໄລ ກົດແຊ ກົດ Subscribe ເປັນກຳລັງໃຈໃຫ້ຂ້ອຍໃນ EP ຕໍ່ໄປ. ສະນັ້ນ ແນ່ນອນວ່າ ບັດນີ້ໃນອະນາຄົດແລ້ວແນ່ນອນເນາະ. ໂອເຄ ເຈີກັນ ບາຍບາຍ.